จ้าที่เราได้มาเจอกันอีกครั้งหนึ่งในเช้านี้ทุเบเพียงแค่พอมาจุดเด่นบาร์เดดีนี่มานกตะขาเพียงเลยเพียงจงเตียเดตัวจังเพียงมากุชิมันเดแล้วก็ก่อนอื่นก็ขอบคุณพระเจ้าที่ของฝันที่อาจารย์ถามกับพี่น้องที่นี่มอบให้ในเช้านี้ปีเรามานั่นทุกข์ก็ดีมาสิเดจงจิจุเต้นดอกกันนี่ปีเดเล็ดส่งพอมาเลยทุเบจุดเด่นบาร์เดเป็นของฝันที่ดียอดเยี่ยมเลยทีเดียวตะเกียบกองเมียเดจีเมียเดเล็ดส่งไปบาร์เดขอบคุณพระเจ้าที่เช้านี้เราได้มาสรรเสริญพระเจ้าด้วยกันทุเบดีมันเนี่ยมาพยากรณ์ชิมวันยาดาทุเบจุดเด่นบาร์เดผมเห็นพี่น้องที่มาเมื่อเช้านี้รู้สึกตื่นเต้นที่ได้เข้ามานมัสการพระเจ้าดีมันเนี่ยมาลาเดยงจิตุเมียกูชีเดคามาอาลุงเซลูเชียจ่าเดพยากรณ์ชิมวันชินเดเซปาเดตัวจังตะเกียบวันตาเดเหมือนกับเราได้กลับมาหาพ่อของเราอีกครั้งหนึ่งนอกจากจะเราดูเย่พักแข่งกูพักแข่งสิมาตัวเดปงสารผิดเดแต่ในเช้าวันนี้นั้นผมเองนั้นอยากเป็นพระพรในคำเทศนาดีมันเนี่ยมาเต้นโดตัวกองจิมิงลาพิชินเดนกกับปลากุขวาอาปิลูบาเดเราจะเตรียมตัวให้พร้อมสำหรับความยิ่งใหญ่ของพระเจ้าได้อย่างไรจะเราดูพยาแค่จีเมียชินจีมาชินกูบิลูเน่เมียนตุยในมาเลยคนโลกนี้มีความรู้สึกว่ามีความผิดหวังมีความสิ้นหวังดีโลกาลูดีกัตรุกมายุนเดเมียวเลเช็คกงเดตูเมียชิบาเดบางคนก็มีความหมดหนทางมีความยากลำบากอย่างมากมายแต่จูดีตัวดูลามชิดอบุเสียดุข้าขายาเดที่เขานั้นเผชิญกับปัญหาที่เกิดขึ้นตัวดูก็ดีเปียตนาในเย็นไซพิโรมาเตตากูเปียตนาในเย็นไซยาดูเมียชิเดแต่คนของพระเจ้าจะมองเห็นความยิ่งใหญ่ของพระเจ้าอย่างมากมายเอเมนพยาแก่ลูดีก็พยาแก่จีเมียชินพยาแก่จีเมียชินกูจะโน้เมียยาดาพิบาเดเอเมนมีคืนหนึ่งนั้นผมได้เข้าไปในมีคืนหนึ่งที่ผมนั้นได้เห็นสิ่งที่พระเจ้ากำลังกระทำตอนนี้เราพยาแก่ก็พยาแก่เย่จีมาเดอมุตะคุกูจะโน้เมียนี่เดเป็นความฝันก็ได้အဲ့ဒါကကျွန်တော်ရဲ့အိမ်မက်လားမဟုတ်ဘူးအိမ်မက်လည်းမဟုတ်ပါဘူးหรือเป็นสถานการณ์จริงที่เกิดขึ้นในชีวิตของผมก็ได้အဲ့ဒါကကျွန်တော်တက်တာမှာတကယ်ပြည့်ပြတ်တဲ့အဖြစ်ပြက်လည်းဖြစ်ပါတယ်ဖြစ်နိုင်ပါတယ်มากเลยที่เข้าไปนอนแล้วก็จะได้เห็นเหตุการณ์นี้เกิดขึ้นကျွန်တော်ခဏပြီးတော့မှမျက်စိမိတ်တာနဲ့အဲ့ဒီအရာတွေကိုချက်ချင်းပဲကျွန်တော်မြင်ရတာဖြစ်တယ်ผมนั้นไปกำลังจะขึ้นบนสะพานข้ามแม่น้ำที่กว้างมากကျွန်တော်ကတရားပေါ်တဲပြီးတော့မှဘောနော်တကယ်ပဲကြီးမားတဲ့ပင်လေကြီးမားတဲ့မိပေါ်မှာရှိတဲ့ပင်လေတရားပေါ်မှာတက်နေတာဖြစ်တယ်ถ้าจะข้ามแม่น้ำนี้นะต้องขึ้นสะพานอันนี้อันเดียวเท่านั้นအဲ့ဒီဥပကန်ကြော်မယ်ရှင်အဲ့ဒီတရားပေါ်မှာပဲတွားပြီးတော့မှကျွန်တော်တို့တက်ပြီးတော့မှတွားရမှာဖြစ်ပါတယ်สะพานนี้ที่ถ้าดูไปแล้วก็เป็นสะพานปูนธรรมดานั่นเองအဲ့ဒီတရားကကြည့်တဲ့အခါမှာရိုးရိုးတရားပဲဖြစ်ပါတယ်มีความแข็งแกร่งมีความมั่นคงมีความที่ไม่หักได้အဲ့ဒီတရားကခိုင်မာတယ်စိတ်ချစရာကောင်းတယ်အမတမဒီတရားရဲ့အားရှိတယ်ပေါ့နော်တရားခိုင်မာတဲ့တရားဖြစ်ပါတယ်เพราะว่าเป็นพื้นปูนเป็นบันไดปูนအဲ့ဒါကအုတ်ခဲနော်ဗလာမီနဲ့လှုပ်ထားတဲ့အရာဖြစ်တယ်ไปเรื่อยๆก็สูงขึ้นไปเรื่อยအဲ့ဒီလေကားဒီတရားကတလမ်းပြီးခြေလမ်းတလမ်းပြီးတက်တဲ့အခါမှာပူပြီးတော့မှမြင်ရတယ်မြင်တယ်ในภาพในเหตุการณ์นั้นมันไม่ใช่ปูนมันเป็นไม้အဲ့ဒီလေကားကိုတက်တဲ့အချိန်မှာအဲ့ဒီဗလာမီမဟုတ်တော့ဘဲနဲ့တစ်သားတရားပြန်ဖြစ်သွားပြီเป็นไม้ทีละขั้นที่แตกต่างกันไปအဲ့တစ်သားနဲ့လှုပ်ထားတဲ့လေကားပုံစံဖြစ်သွားပြီးတော့မှအဲ့ဒီခြေလမ်းတလမ်းတိုင်းမှာအဲ့ဒီလေကားအဲ့ဒီတစ်သားတွေကတူးချမှုရှိတယ်แต่ละก้าวที่ขึ้นไปนั้นก็ต้องเป็นการตัดสินใจว่าจะเดินต่อหรือจะไปยังไงအဲ့ဒီခြေလမ်းတလမ်းကိုတွားတဲ့အခါမှာကျွန်တော်တို့ကအဲ့ဒီချိန်မှာဆုံးဖြတ်ရတယ်စစ်ပြီးတော့တွားမလား
စစ်ပြီးတော့မှနားမလားဆိုပြီးမှကျွန်တော်တို့ကစိတ်ထဲမှာဆုံးဖြတ်ရတဲ့ဒီချိန်မှာ เพราะว่าการเดินแต่ละก้าวที่เดินไปนั้นต้องตัดสินใจว่าเรานั้นจะไม่ตกลงไปในแม่น้ำนั้น အဲ့ဒီခြေလန်းတလန်းသွားတိုင်းမှာကျွန်တော်ဆုံးဖြတ်ပြီးတော့မှကျွန်တော်တို့ကအဲ့ဒီမြစ်ထဲမှာရေထဲမှာမကြဘူးဆိုပြီးတော့မှကျွန်တော်ဆုံးဖြတ်ရတယ် แล้วระหว่างนั้นผมมีความรู้สึกว่าขาเริ่มสั่นเพราะว่าไม้ที่เดินไปนั้นผุพังเริ่มแต่ละขั้นมีความผุพังมากผุพังแล้วมันจะพังลงมากขึ้นมากขึ้น အဲ့ဒီချိန်မှာကျွန်တော်ရဲ့ခြေထောက်ကတုံပြီးတော့မှကျွန်တော်တို့နင်းနေတဲ့အဲ့ဒီတစ်တန်းတစ်တီကဘောနော်တစ်တန်းကုန်သွားတဲ့အခြေအနေဖြစ်လာတယ် ขาก็สั่นหัวใจก็เต้นตุ๊บตับตุ๊บ ဟာနာခြေထောက်လည်းတုံးတယ်နှလုံးသားလည်းခုန်တယ်တုတ်တက်လို့ခုန်နေတယ် รู้สึกว่าบาดโกไปทั้งตัวเลย အဲ့ဒီချိန်မှာတကူလုံးပေါ့နော်ကြောက်ချင်းကိုခံရတယ်ကြောက်တယ် ได้ไหม အဲ့ဘယ်မှာနော်ခါတာတုံနေတာဖြစ်တယ် แล้วก็บอกว่าคนข้างหลังเดินขึ้นมาเรื่อยๆขึ้นมาเลยขึ้นไปเลยห้ามเลยกลับมานะ နောက်လူတွေလေသူတို့တဖြည်းဖြည်းနဲ့တက်လာတဲ့အခါမှာအဲ့ဒီလူတွေကပြန်ပြီးတော့မှမလဲနဲ့နော်ပြန်ပြီးတော့မှမလာနဲ့နော်လို့ပြောပါတယ် ถ้าเรามองสายตาด้วยสายตาด้วยของตัวเองนั้นเราไม่สามารถเดินขึ้นไปได้เลยเพราะว่ามันจะพังแล้วมันจะผุพังแล้วมันจะหักแล้ว ကျွန်တော်တို့ရဲ့မျက်စိနဲ့မြင်တဲ့အဲ့ဒီလေကားကအဲ့ဒီတစ်ကပြက်နေတစ်တန်းကုန်သွားပြီအဲ့ဒါကြောင့်မို့ကျွန်တော်တို့ရဲ့မြင်နေရတဲ့ဒီခန္ဓာကိုယ်မျက်စိနဲ့သွားတယ်ရှင်တော့အမတားမကြောက်ရှာကောင်းတဲ့လေကားဖြစ်တယ် เราก็พยายามขึ้นไปทีละก้าวทีละก้าวทีละก้าวเกิดขึ้น အဲ့မှာကျူစာပြီးတော့မှခြေလန်းတလန်းတက်ပြီးတော့မှတွန်းနေတယ် จนถึงข้างบนสูงสุดในบันไดนั้น အဲ့ဒီနောက်ဆုံးလေကားအထိတ်ပေါ့နော်တွန်းနေပါတယ် เส้นทางที่เดินข้ามแม่น้ำนั้นเป็นเส้นทางที่ดีที่สุดเลย ပြီးတော့မှကျွန်တော်တွားတဲ့အဲ့ဒီလမ်းကိုပြင်ကြည့်တဲ့အခါမှာအကောင်ဆုံးအတရားဆုံးတော့လမ်းဖြစ်တယ်ဆိုတော့ကျွန်တော်မြင်တယ် มีความแข็งแกร่งและมีความมั่นคงแล้วก็เดินไปถึงฝั่งตรงข้ามนั้นได้ ပြီးတော့မှတကယ်ဒီလမ်းကအားကြီးတယ်ဒီကောင်ကခိုင်မာတယ်ပြီးတော့မှကြည့်တဲ့အခါမှာဒီလမ်းမြိုက်ကြီးထဲမှာတကယ်အကောင်ဆုံးတော့လမ်းဖြစ်တယ်အဲ့ဒီလမ်းအားဖြင့်ဟိုဘက်ကန်းကျွန်တော်ရောက်နေတာဖြစ်တယ် แล้วผมก็สะดุ้งตื่นแล้วก็ขายังสั่นอยู่เลยหัวใจยังตึ๊บตับอยู่เลยว่า အဲ့ဒီအချိန်မှာကျွန်တော် จริงไหม ထားပြီးတော့မှကျွန်တော်ခြေထောက်ဒီလဲတုံနေတယ်တကယ်စစ်မှန်တဲ့အဖြစ်ပြက်လာလို့ကိုထင်နေပါတယ် มันรู้สึกว่าเหนื่อยมากๆเลยว่าทำไมเราต้องเดินถึงขนาดนี้เลยเหรอ အဲ့ဒီချိန်မှာတာမောပြီးတော့မှပေါ့နော်ကျွန်တော်အဲ့လူတွားရမလားကျွန်တော်တက်တာမအဲ့လူတွားရမလားဆိုပြီးကျွန်တော်ထင်တယ် ต้องลุกขึ้นมานั่งแล้วก็รู้สึกว่าหอบเลยครับ အဲ့မှာထိုင်ပြီးတော့မှပေါ့နော်တက်ဆူကျဲပြီးတော့မှဒီလိုပဲတက်ဆူရတယ် มันเหมือนกับว่าพระเจ้าพูดกับผมในเรื่องนี้คือ ให้เราเตรียมตัวให้พร้อม ဘုရားခင်ကကျွန်တော်မှာပြောတဲ့အရာကဒီနေ့ကျွန်တော်တို့အသက်တာမှာ ไม่ว่าสถานการณ์นั้นจะเป็นอย่างไร ဘယ်လိုမျိုးချီနေရှိပါစေကျွန်တော်အသက်တာကိုပြင်ဆင်ဖို့ဖြစ်တယ်လို့ เพราะว่าพระเจ้าจะทำงานผ่านในชีวิตของเรา ဘုရားခင်ကကျွန်တော်ခန္ဓာကိုတက်တာကိုတုံးပြီးတော့မှအလုပ်လုပ်မှာဖြစ်တယ် บางครั้งพระเจ้าจะให้เหตุการณ์เพราะพระเจ้าจะทำงานในชีวิตของคุณในเช้าวันนี้ တခါတလေဘုရားဒီမိနစ်မှာဆိုရင်ဘုရားခင်ကတည့်ရဲ့အသက်တာအပြင်အလုပ်လုပ်မှာဖြစ်ပါတယ် เพราะว่าพระเจ้ามีแผนการที่ดีสำหรับเราทั้งหลาย ဘုရားခင်ကကျွန်တော်တို့အကောင်းဆုံးတော့အကျဉ်းရှိပါတယ် เราต้องเตรียมให้พร้อมเหมือนกันกับที่พระเจ้าจะให้เรามีประสบการณ์กับพระองค์ ကျွန်တော်တို့ရဲ့တက်တာထဲမှာဒီနေ့ဘုရားခင်ရဲ့အောင်မြင်ခြင်းအတိုင်းပဲကျွန်တော်ဆက်လက်ပြီးမှအသက်တာကိုအသက်ရှင်ဖို့ဖြစ်တယ် คนที่มีความเตรียมพร้อมนั้นเราจะมีประสบการณ์ที่ยิ่งใหญ่ของพระเจ้าในชีวิตของ ကျွန်တော်တို့တက်တာမှာပြင်ဆင်မှုရှိတဲ့အခါမှာဘုရားခင်ရဲ့ကြီးမားသောအောင်မြင်ခြင်းကျွန်တော်မြင်သိရမှာဖြစ်တယ် ในเช้าวันนี้พี่น้องทุกคนที่นี่จะเห็นความยิ่งใหญ่ของพระองค์เอเมนไหมครับ အာမင်ဒီမိနစ်မှာဘုရားခင်ကြီးမြတ်ခြင်းကိုတကယ်မြင်ခြင်းလားတဲ့ พวกความยิ่งใหญ่ของพระเจ้าจะเกิดขึ้นกับเราเสมอเลย ဘုရားခင်ရဲ့ကောင်းမြတ်ခြင်းကကျွန်တော်နေ့ရှင်တိုင်းမှာကျွန်တော်ပုံမှာအမဲတမ်းရှိပါတယ် เรารู้สึกว่าเห็นความตื่นเต้นกับพระเจ้าอย่างตลอดเวลาเมื่อเรามีประสบการณ์กับพระองค์แบบนี้ ကျွန်တော်တို့တက်တာမှာနေ့ရှင်တိုင်းမှာဘုရားခင်နဲ့အတူပေါ့နော်ဘယ်လိုပြောမလဲစိတ်လှုပ်ရှားဘုရားခင်နဲ့တူနေ့ရှင်တိုင်းမှာစိတ်လှုပ်ရှားနေပါတယ် เ
วันนี้นั้นผมจะพาพี่น้องไปเห็นความยิ่งใหญ่ของพระเจ้าด้วยกัน ဒီနေ့မှာရှင်ဒီမှာရှိတဲ့ယုံကြည်သူများကျွန်တော်နဲ့သူဘုရားခင်နဲ့ကြီးမြတ်ခြင်းကြီးမားခြင်းကိုကျွန်တော်အတူတကွမြင်ချက်ပါဖြစ်ပါတယ်အာမင် ยาบทที่43ข้อที่19 ဟေစေယအခန်းကြီး 43 53 ที่19 အခန်းငယ်19ดูเถอะเรากำลังทำสิ่งใหม่งอกขึ้นมาแล้ว เจ้าจะไม่เห็นหรือเราจะทำหนทางในถิ่นด้วยกระดาษและแม่น้ำที่แห้งแล้งอิสยาห์บทที่43ข้อที่19 43 ครับ ကဲခဏဆောင်မယ်နော်ကွန်ပျူတာဆရာ45အဲ့ဒါ45 43ที่โปรแกรมใหม่ အာမင်โปรแกรมใหม่แล้วจันอะไรโอ้43ข้อที่19โอเค โอ้สุดยอดแล้วพี่น้อง โอเคအားလုံးအတူတကွဖတ်ကြရအောင်နော်ခဏလေးအားလုံးอะไรครับ ခဏလေးဒီပတ်တယ်มือใหม่ใจเย็นๆนะแกအားလုံးတကွဖတ်ကြဒီနေ့တော့ကြည်ရှုလောအမှုတိကိုငါပြုတ်မီယခုပေါ်လာလိမ့်မည်တင်တို့ဒီအမှန်တရားချလိမ့်မည်အကယ်စင်စစ်တော်၌လိုင်းကို၎င်းလွင်ပြ၌ရှိတော့ရှိကို၎င်းငါဖန်ဆင်းမည်အာမင် เพราะฉะนั้นของพระเจ้าในการที่ว่าดูเถอะเรากำลังทำสิ่งใหม่ အမဘုရားနှုတ်ကပတ်တော်ထဲမှာကြည်ရှုလောအမှုတိကိုငါပြုတ်မီလို့ပြောထားပါတယ် และสิ่งใหม่นั้นก็เกิดขึ้นแล้ว အဲ့ဒီအမှုတိကဘုရားကပြုတ်နေပြီ เจ้ามองเห็นหรือไม่ တင်းမြင်လားမသိဘူး ไม่ว่าทำหนทางในถิ่นลูกกระดาน တိတ်တောနိုင်တော့၎င်းတောနိုင်၎င်း และแม่น้ำในที่แห้งแล้ง လွန်ပြင်းက6တိတော့၎င်း นี่ในทุกถิ่นในถ้วยกระดานและแม่ในที่แห้งแล้งนั้นดูเป็นไปไม่ได้เลย အဲ့ဒီလွန်ပြင်းကြောက်တဲ့နေရာမှာပေါ့နော်ရေရှိမယ်ဆိုတာလေတကယ်ပဲစဉ်းစားလို့မရတဲ့အရာဖြစ်တယ် เพราะมีอุปสรรคที่เกิดขึ้น ဘုရားခင်ကအဲ့ဒီလိုအမှုတွေပြုတ်နေတာဖြစ်ပါတယ် เพราะว่าน้ำจะเกิดขึ้นได้อย่างไรในบนที่แห้งแล้งนั้น အဲ့ဒီကြောက်တိတဲ့နေရာမှာဘယ်လိုမျိုးတကယ်ပဲဘယ်လိုမျိုးနဲ့ဖွင့်ရရဲ့အမှုကိုမြင်နိုင်ပါလဲ แต่เพราะว่าพระเจ้าเป็นผู้เปิดประตูให้กับเรา ဘာကြောင့်လဲဆိုတော့ဘုရားကကျွန်တော်ရဲ့အသက်တာမှာတကားကိုဖွင့်ပြတဲ့ဘုရားရှင်ဖြစ်တယ် ในการที่เราเองนั้นเปิดประตูบานนี้ที่เกิดขึ้นจะพบกับสิ่งใหม่ ကျွန်တော်တို့ဘုရားကဒီတကားကိုဖွင့်ပြတဲ့အခါမှာအမှုတစ်ကိုဘုရားကပြုတ်နေတာဖြစ်တယ် ในความยากลำบากนั้นทำให้เรานั้นสามารถประกาศข่าวประเสริฐนั้นได้ ကျွန်တော်တို့ရဲ့ဆေးရချင်းထဲမှာရှိတော့လည်းပဲဘုရားခင်ဤဝင်ကလေးတက်ကိုစစ်ပြတော့မှဟောလို့ရတာဖြစ်တယ် น้ำชีของเรานั้นไปสู่เป้าหมายปลายทางนั้นได้ ကျွန်တော်တို့ရဲ့ရည်မှန်းချက်ရှိတဲ့မြောက်လင့်ချက်ရှိတဲ့ကျွန်တော်တို့တွားလို့ရပါတယ် ก้าวไปสู่แผนการของพระเจ้าเกิดขึ้น အဲ့ဒါကြောင့်ဘုရားခင်ရဲ့မြင့်မောက်တော်တဘုရားခင်နဲ့လမ်းထဲမှာကျွန်တော်တူတွားလို့ရတာဖြစ်တယ် มีการจัดเตรียมทุกสิ่งทุกอย่างมาจากพระเจ้า ဘုရားခင်ကကျွန်တော်တို့အားကြအားလုံးကိုပြင်ဆင်ပြနေတာဖြစ်တယ် พระเจ้าจะคอยช่วยเหลือเรา ဘုရားခင်ကကျွန်တော်ကိုအမဲတိုင်းကိုနေမှာစားတယ် โดยที่เราไม่จำเป็นต้องรอคอยให้โลกนี้นั้นดีขึ้น ကျွန်တော်တို့ကဒီလောကရဲ့ကိုနေဆရာမလို့ပဲဘုရားကကိုနေလိုက်တာဖြစ်တယ် สิ่งต่างๆที่เกิดขึ้นในโลกนี้ไม่สามารถจำกัดของพระเจ้าได้ ဒီလောကမှာဖြစ်နေတဲ့အရာအားလုံးကိုဘုရားခင်အတွက်ဘယ်လိုပြောမလဲဘာမှမဟုတ်ဘူးအဲ့လိုပြောမယ်နော် ที่ทำในชีวิตของคุณ ကျွန်တော်တက်တာထဲမှာဗောနော်ကျွန်တော်တက်တာထဲမှာဘာမှမဟုတ် ช่วงเวลาที่คนอิสราเอลนั้นตกเป็นเฉลย ဣသရေလလူမျိုးတွေကကျွန်းဘဝမှာကြောက်ရပါတယ် ออกจากพ้นจากการเป็นทาส sorry ကျွန်းဘဝကနေလွတ်မြောက်ခြင်းကိုခံရပါတယ် เส้นทางไปสู่บ้านของเขานั้นดูเป็นไปไม่ได้เลย သူတို့ရဲ့ကျွန်းဘဝ
ခါရတဲ့အချိန်မှာသူတို့ရဲ့အိမ်မှာပြင်ပူရအခွင့်အရေးမရှိပါဘူး เส้นทางที่มืดมิดนั้นดูเป็นไปไม่ได้นั้นพระเจ้ามีหนทาง အဲ့ဒီကျွံပူဝခါရတဲ့အချိန်မှာသူတို့ရဲ့အိမ်မှာပြင်လို့မရတော့လို့မရတဲ့ချိန်ဒီမှာဘုရားမှာလမ်းရှိပါတယ် บอกผ่านทางอิสยาห์ให้เตรียมตัวให้พร้อม အဲ့မှာဣစရာရှိမှာဘုရားကပြောတယ်နေအစင်သိပြင်ဆင်ပါအစင်သိစီပါ เตรียมความคาดหวังว่าเราจะทำอย่างไรทำให้เกิดขึ้น ကျွန်တော်ကဘယ်လိုအမှုပြုတ်မှလဲဆိုတာပေါ့နော်အမှုတစ်ကိုငါပြုတ်မယ်အဲ့ဒါကြောင့်မလို့ပြင်ဆင်ပါလို့ဒီနေ့အေစီယာရှိမှာပြောထားတာ เป็นไปไม่ได้เลยที่เกิดขึ้น တကယ်ဆိုရင်ဒီလိုမျိုးပြည့်မဲ့အရာအားလုံးကိုတွားလို့မရတဲ့အခြေအနေဖြစ်တော့လည်းပဲ เพราะวันนั้นของพระเจ้าว่าเราจะทำคนทางใหม่ในถิ่นฤกันดาร ဒါပေမဲ့ဘုရားခင်ကနော်တော်ထဲမှာလေပင်ထဲမှာငါအမှုတစ်ပြုတ်မယ်လို့ဒီနေ့ဘုရားကစကားပြောနေတာဖြစ်တယ် จะเกิดแม่น้ำเกิดขึ้นในที่แห้งแล้วนี่สิ่งนั้นจะเกิดขึ้น အဲ့ဒီလွင်ပင်ကကြောက်တိတော်လည်းပဲတကယ်ပြန်လည်းပဲရည်ပြင်ရှိမယ်လို့ဘုရားကပြောတာဖြစ်တယ် กับที่แห้งนั้นเป็นอุปสรรคที่ยากลำบากจริง အဲ့ဒီတော်ထဲမှာနော်ကြောက်တိတဲ့နေရာမှာဘုရားရဲ့အမှုတော်ပြုတ်ပြနေအမတမခက်ခဲတဲ့ရာဖြစ်တယ် ๆหลายๆคนที่นี่ก็เจอสถานการณ์แบบนี้เหมือนกัน ကျွန်တော်တို့တက်တာမှလည်းဒီလိုမျိုးပဲအခက်ခဲတွေကြုံတွေ့ရနေပါတယ် มีความยากลำบากมีความอดอยากมีการทานอาหารเกิดขึ้น ကျွန်တော်တို့တက်တာမှဆင်းရဲခြင်းစာငတ်ခြင်းအမျိုးမျိုးကျွန်တော်တို့ကနေရှင်တဲ့မှာခံစားရပါတယ် หลายครั้งหลายคนนั้นมีความตกงานเกิดขึ้น တချို့ဒီအလောက်ကနေအမောင်းထုတ်ခံရတယ် บริษัทก็ไล่คนออกมาก ကမ်ပဏီကနေလူမျိုးများကိုထုတ်နေပါတယ် เศรษฐกิจร้านค้าก็ปิดตัวลงเรื่อยๆ ကျွန်တော်တို့ရှေးပွားရေးဆိုင်တွေဆိုရင်တပြည့်ပြည့်နဲ့ကြံ့နေပါတယ် ดูเป็นไปไม่ได้เลยที่จะเกิดขึ้นแบบนั้นแล้วอีกแล้ว အဲ့ဒီလိုမျိုးချီနေမှာဘုရားကကောင်းချီးပေးမယ်ဆိုမဖြစ်နိုင်တဲ့ချီနေဖြစ်ပါတယ် ก็มีข่าวดีมาบอกกับพี่เราที่นี่ว่า ဒီနေ့ဘုရားကကောင်းချီးကောင်းမြတ်ခြင်းကောင်းချီးမြတ်တာတရင်ကောင်းကိုကျွန်တော်ပြောချင်ပါတယ် จะเปิดประตูบานนี้เกิดขึ้นให้กับเจ้า ဒီနေ့ဘုရားကတဲ့အတွက်တကားကိုဖွင့်ပြနေပါပြီ ทางให้กับเจ้า ဘုရားကတဲ့သွားမဲ့လက်ကိုဘုရားကပြင်ဆင်ပြနိုင်ပါပြီအာမင်ဟာလေလုယာ สดุดีบทที่33ข้อที่18ถึงข้อที่19 ဆာလံကျမ်း33 ครับ18 19 33အငယ်ဆက်ကိုဖျားအောင် เราเปิดด้วย ကဲတွေ့ပြီရှာလူကိုပဲဒီနေ့တော့ထာဝရဘုရားကိုကြောက်ရွံ့တော့သူတို့နဲ့ကရှုနာတော်ကိုခူလုံတော့သူတို့ဒီတီဘီနဲ့ကဲလွတ်မြအကြောင်းအစာကောင်းပါဒီကာလ၌အသက်ရှင်မြအကြောင်းသူတို့ကိုကြည့်ရှုလက်ရှိတော်မူ၏အာမင် การได้อาหารนั้นเป็นสถานการณ์ที่ยากลำบาก ဒီနေ့ကျင့်စာထဲမှာအစာကောင်းပါကာလချိန်လို့ပြောထားပါတယ် เป็นสถานการณ์ที่น่ากลัวมากๆ တကယ်ပဲအချင်းကြီးကြောက်စရာကောင်းတဲ့ချိန်ဖြစ်တယ် แต่พระสัญญาของพระเจ้าในพระเจ้าของพระเจ้าในตอนนี้ในตอนท้ายบอกว่า ဒီနေ့ဘုရားကကျွန်တော်မှာဘာဂတိရှိတာလဲဘာဂတိပြတာလဲဆိုဒီနောက်ဆုံးမှာရှိထားတယ် พระเจ้าให้เราดำรงชีวิตอยู่ได้ในเวลาการทานอาหารอาเมน အာမင်ဘုရားခင်ကဒီအစာကောင်းပါကာလမှာအသက်ရှင်ခွင့်အသက်ရှင်ခြင်းကိုပြီးမယ်ဆိုတာဘုရားကတိတော်ဖြစ်တယ်ဟာလေလုယာ ฮาเลลูยา အာမင် การได้อาหารไม่สามารถจำกัดพระเจ้าได้เลย ဒီအစာကောင်းပါခြင်းတဲ့မှာဒီနေ့ဘုရားခင်ရဲ့ကောင်းမြတ်ခြင်းကအမတန်မှတားလို့မရဘူးပေါ့နော်ဘုရားကအမြဲတမ်းကောင်းချီးပေးတာဖြစ်တယ် อยากจะบอกพี่น้องที่นี่ว่าพระเจ้าทรงยิ่งใหญ่กว่าสิ่งเหล่านี้อยู่แล้ว အာမင်ဘုရားခင်ကဒီအစာကောင်းပါခြင်းတဲ့ဘုရားကကြီးမြတ်တဲ့ဘုရားရှင်ဖြစ်တယ်အာမင် ที่เราต้องการทำนั้นคือจดจ่อสายตาที่มองไปหาพระเจ้า ကျွန်တော်တို့ကဘယ်လိုသက်ရှင်မှလဲဆိုတော့ကျွန်တော်ဘုရားကိုကြည့်ရှုပြီးတော့မှဘုရားနဲ့တွာလာဖို့ဖြစ်ပါတယ် เราต้องคาดหวังว่าสิ่งนั้นเกิดขึ้นในพระเยซูคริสต์ ကျွန်တော်တို့ယုံကြည်ပြီးတော့မြောက်လင်းပြီးတော့မှဒီအရာတွေယေရှုခရစ်တော်အပြင်ပြည့်နေတယ်ဆိုတော့ကျွန်တော်ယုံပါ เรา ပြီ จะเห็นความยิ่งใหญ่ที่มาจากพระองค์ อะไรนะ เราจะเห็นความยิ่งใหญ่ที่มาจากพระองค์ ကျွန်တော်တို့ရဲ့ဘုရားခင်ရှိကနေတကယ်ကြီးမားတဲ့အမှုကိုမြင်နိုင်မှာဖြစ်ပါတယ်ကြီးမားတဲ့အမှုကိုလာနေတာဖြစ်ပါတယ် ให้เราเตรียมตัวให้พร้อมในการทานเวลาการทานอาหาร ကျွန်တော်တို့အသက်တာကိုပြင်ဆင်ပြီးဒီအစာကောင်းပါကာလအချိန်ရောက်တဲ့အခါမှာကျွန်တော်ခန္ဓာကိုအသက်တာကိုပြင်ဆင်ဖို့လိုတယ် ฮาเลลูยา အာမင် สดุดีบทที่37 18 19 ဆာလံ30ခေါ်မြောက်တော့ဆာလံ10ကမန်ကန်
37ครับ18 1930ခေါ်အငယ်ဆက်ကိုပဲကျွန်တော်ဆက်လက်ပြမှာကဲရောက်ပြီပြီတွေ့ပြီဆိုရင်လူကပတ်ချက်ဒီနေ့တော့ဖြောင်းမတော်သူတို့ဤနေ့ရက်ကာလကိုထောင်လောက်ဖျားတိမတော်မူ၍သူတို့၏အမွေဥစ္စာသည်အရှင်မဲ့တည်လိမ့်မည်သူတို့သည်ခေရင်တော်ကာလ၌မျက်နာမပြတ်အစာကောင်းပါဒီကာလ၌ဝတ်စွာစားရကြမည်အာမင် อาเมนแม้เราอยู่ในเวลาที่ชั่วร้าย ကျွန်တော်တို့ကဒီအချင်းကြီးမကောင်းတဲ့ခဲရင်တဲ့အချိန်ဖြစ်တယ် แม้เราอยู่ในเวลาที่เรารู้สึกว่ามีความแย่ๆในความยากลำบาก ကျွန်တော်တို့တက်တာကိုတကယ်ပဲလုံးဝဒုက္ခရောက်တဲ့အချိန် จริงๆแล้วเนี่ยพระเจ้าอยากจะบอกกับเราว่าจริงๆแล้วเนี่ยพระเจ้าอยากจะบอกกับเราว่า တကယ်ဆိုရင်ဘုရားကကျွန်တော်ကိုပြောချင်တဲ့စကားပြောချင်တဲ့ຢာကတော့ เราจะไม่อายในเวลาที่ชั่วร้ายนั้น ကျွန်တော်တို့ဒီလိုမျိုးချင်နေရောက်တဲ့အခါမှာဘုရားကငါတာတဲ့အတွက်ငါမရှိဘူး แม้สถานการณ์นั้นเราจะอยู่ในถิ่นเพื่อกระดาน ကျွန်တော်တို့တော့ထဲမှာနေတော့လည်းပဲ เราจะมีความอุดมสมบูรณ์ที่เกิดขึ้นอาเมน အာမင်ကျွန်တော်တို့တက်တာမှာဘုရားကကောင်းမြတ်ကြီးမြတ်ခြင်းကိုကိုတို့ကျွန်တော်တို့မြင်ရမှာဖြစ်ပါတယ် ที่เราต้องมีความเชื่อแบบนั้น ကျွန်တော်တို့လည်းအဲ့လိုမြင်ရမှာအဲ့လိုယုံကြည်ရမှာဖြစ်ပါတယ် เพราะว่าพระสัญญาของพระเจ้าบอกกับเราแล้วในตอนนี้ ဖယားကတိတော်ကဖယားရဲ့ကတိတော်ကကျွန်တော်ကိုစကားပြောနေတာဖြစ်ပါတယ် เพราะว่าความยากลำบากนั้นเบื้องหลังคือความอุดมสมบูรณ์ที่เกิดขึ้น အာမင်တဲ့ရဲ့ဆင်းရဲခြင်းကိုဘုရားခင်တို့တကယ်ပဲဝမ်းမြောက်ခြင်းဖြစ်စီမယ်လို့ဘုရားကပြောတာဖြစ်တယ် มาขอบคุณพระเจ้าตลอดเวลา ကျွန်တော်တို့အမေနာပိကိုတော်ကျူးတင်တယ်လို့ကျွန်တော်ပိကိုတော်ကိုကျူးတင်ခွင့်ရပါတယ် ตอนนี้ผมนั้นกำลังขึ้นบันไดไปเรื่อยๆไปเรื่อยๆนั่นเอง ကျွန်တော်ရဲ့အသက်တာမှာကျွန်တော်လီကာပေါ်မှာဒီလီကာတစ်ဆင့်ပြီးတစ်ဆင့်မှာတွားတယ်လို့ပဲကျွန်တော်တို့ရဲ့ရှင်တဲ့မှာ ความยิ่งใหญ่ของพระเจ้า ဘုရားကကောင်းမဲ့ခြင်းကိုကျွန်တော်မြင်ရတာဖြစ်ပါတယ် เพียงให้เราเดินไปกับพระองค์ အဲ့ဒါကြောင့်မို့ကျွန်တော်တို့ဘုရားနဲ့အတူတွားလာတတ်ဖို့လိုတယ် มองดูที่พระเจ้า ကျွန်တော်တို့ဘုရားကိုကြည့်ဖို့ရဖြစ်တယ် เตรียมตัวเราให้พร้อม ကျွန်တော်အသက်တာကိုပြင်ဆင်ဖို့လိုတယ် เพราะว่าเราเตรียมตัวให้ถ้าเราเตรียมตัวให้เราพร้อมนั้นเราจะเห็นความยิ่งใหญ่ของพระเจ้า ကျွန်တော်တို့အသက်တာကိုပြင်ဆင်တဲ့အခါမှာဘုရားကကြီးမြတ်ခြင်းကိုကျွန်တော်မြင်တွေ့ရမှာဖြစ်ပါတယ် ในสถานการณ์ที่เราเผชิญสิ่งต่างๆนั้นด้วย ကျွန်တော်တို့ဒီလိုမျိုးအခြေအနေပေါ့နော်ခဲရင်ချင်းခက်ခဲချင်းအခြေအနေမျိုးထဲမှာလဲဘုရားကောင်းအောင်မြင်ခြင်းကိုရမှာဖြစ်တယ် ตัวอย่างในพระวจนะของพระเจ้าในตอนนี้ ဒီဥပမာအဖြစ်ကျွန်တော်တို့ကပတ်တော်ထဲမှာကြည့်ရအောင် เวลาที่เอลียานั้นไม่มีฝนออกหลายปีแล้ว အဲ့ဒီကာလအချိန်မူးမရွာတဲ့အချိန်မှာအေလီယာကအဲ့လိုပြောတယ် พระเจ้าพูดกับเอลียาว่า ဘုရားကအေလီယာစီမှာစကားပြောတယ် ให้เดินทางไปหมู่บ้านแห่งหนึ่ง ကြီးရွာတရွာမှာတွားပါတဲ့ ไปเจอหญิงไม้คนหนึ่ง မုဆုမတယောက်နဲ့တွားတိပါ ที่คอยจัดเตรียมอาหารให้กับเจ้า အဲ့ဒီမုဆုမကတဲ့အတွက်အစားအစာကိုပြင်ဆင်ပြီးမယ် พี่น้องเราเปิดพระวจนะของพระเจ้าด้วยกันในหนึ่งพงกษัตริย์บทที่17 13 16 ဓမ္မကြောင့်တတိယစာဆောင်ဘုတိတော်လာဘုတိကို บทที่17ครับ ครับ หนึ่งพงกษัตริย์บทที่17 13 ဓမ္မကြောင့်တတိယစာဆောင်ခါကြီးဆက်ခွန်အငယ်73ကနေဖြစ်တယ် เดี๋ยวค่อยอ่านนะเอลียาก็ทำตามสิ่งที่พระเจ้าบอกไป အေလီယာကလည်းဘုရားခင်ပြောတဲ့အတိုင်းလို့လိုက်လာတာဖြစ်တယ် แล้วก็ไปเจอหญิงไม้คนนั้นให้เตรียมอาหารให้กับเขา အဲ့ဒီမုဆုမကသူ့အတွက်အစာပြင်ဆင်ပြီးနေပါတယ် แต่หญิงไม้คนนี้บอกว่าไม่มีหรอกอาหารน่ะ တကယ်ဆိုရင်သူ့မှာစားစရာမရှိပါဘူး ว่าจะกินเลยก็ยังไม่มีอะไรจะกินเลย ဒီအချိန်မှာဆိုရင်ကျွန်တော်စားမဲ့အစားအစာလည်းမရှိပါဘူး ฉันมีแค่ก้อนขนมปังนิดเดียวเอง ကျွန်တော်မှာမုတ်တပြားပဲရှိတယ် กับน้ำมันมะกอกแค่นิดเดียวเท่านั้นเอง မုတ်တပြားနဲ့စီအနည်းငယ်ပဲရှိပါတယ် พี่น้องเราอ่านบทที่13เลยกัน ကျွန်တော်တို့အခန်းငယ်73ကိုဖတ်ကြရအောင်ဒီနေ့တော့ဣလိယကလည်းမစိုးရင်နဲ့တင်းရှူဒီအတိုင်းတွား၍ပြုလို့တို့ရတွေငါအဖို့မုတ်ပြားငယ်တပြားကိုအရင်လှုပ်၍ယူခဲ့လို့နောက်မှတင်နဲ့တင်းရီတားငယ်အဖို့လှုပ်လုံးအာမင် เอลียาบอกกับนางว่าอย่ากลัวเลย အေလီယာကမစိုးရင်နဲ့တဲ့ เพราะว่านาง
จริงๆแล้วนางมีความตั้งใจทำอาหารให้กับลูกชายเป็นมื้อสุดท้ายเท่านั้น အဲ့ဒီမုဆုမကသူ့ရဲ့ငယ်သားအတွက်တကယ်ပဲနောက်ဆုံးတော့အဆအဆနောက်ဆုံးတော့စားမယ်အဆအဆကိုလုတ်ပြဖို့ရန်ပြင်ဆင်နေတာဖြစ်တယ် เพราะว่านางจะเสียชีวิตอยู่แล้ว ။ဘာကြောင့်လဲဆိုသူတို့ဒီသူတို့မှာရှိတဲ့မုတ်လေးကိုစားပြီးတော့မှသူတို့ကတီဆုံးမှာတီမှာဖြစ်ပါတယ် เอลียาก่อนเอลียาเดินทางมาบ้านของนางอีกไม่นั้น ။အဲ့မှာအေလိယကဒီမုဆုမရဲ့အိမ်မှာတွားတဲ့ခါမှာ พระเจ้าได้บอกคำแนะนำให้กับเอลียาเกิดว่าให้ทำสิ่งใด ဘုရားခင်ကအေလိယပေါ်မှာဘယ်အမှုကိုပြုတ်ခိုက်တာလဲဘယ်အမှုကိုလုပ်ခိုက်တာလဲ แล้วพูดกับเธออย่างนั้น ဘုရားကအဲ့လိုပြောတာဖြစ်တယ် เพราะว่าอาหารมื้อนั้นไม่มีอีกแล้วของนาง ပြီးတော့မှအဲ့ဒီမုဆုမမှာတကယ်ဒီမုတ်တပြားကိုစားတဲ့ခါမှာနောက်ထပ်စားမဲ့မုတ်မရှိတော့ဘူး ต้องนำอาหารมื้อนั้นแหละมาให้กับเอลียากินก่อน အဲ့ဒီတပြားရှိတဲ့အဲ့ဒီအပြားကိုပဲအေလိယကိုအရင်ကျွေးရမှာဖြစ်တယ် การแบบนี้นั้นต้องใช้ความเชื่ออย่างมากเลย ဒီလိုမျိုးအချင်းကြီးရောက်တဲ့ခါမှာကျွန်တော်တို့ရဲ့ယုံကြည်ခြင်းကိုအသုံးပြုမှာဖြစ်တယ် โอ้ฉันกำลังอดตายอยู่แล้ว ကျွန်တော်စာကောင်းပါရမကျွန်တော်တည်တော့မှာဖြစ်တယ် ทำไมต้องแบ่งอาหารอันนี้ให้กับคุณอีกล่ะ တက်ကိုတကယ်ပဲကျွေးချက်တက်ကိုပြည့်စင်မလို့ဘူးကျွန်တော်တည်တော့မှာ เอลียาบอกนะว่าอย่ากลัวเลย အေလိယဘာပြောတယ်မဆူးရင်နဲ့တဲ့အာမင် จงทำตามที่เราพูดเถอะ ကျွန်တော်ပြောတဲ့အတိုင်းလုပ်ပါ จงนำขนมปังก้อนเล็กๆมาให้กับฉันก่อน ကျွန်တော်ကိုမုတ်ပြအနေငယ်ကိုရင်ပြပါ แล้วภายหลังนั้นจึงทำให้กับตัวเจ้าและลูกชายของเจ้า ပြီးတော့မှတင်းနဲ့တင်းရဲ့တားငယ်အတွက်လုပ်ပါလို့ပြောပါ เมื่อนางนั้นได้ทำสิ่งนี้เกิดขึ้นอะไรบ้าง အဲ့ဒီမိုးဆူမကဒီလူမျိုးသူအေလိယပြောတဲ့အတိုင်းလုပ်တဲ့အချိန်မှာ ดูข้อที่14ด้วยกัน အခန်းငယ်၁၄ကိုရှင်းဖတ်မယ်ဣတယီလအမျိုးကြီးဘုရားတခင်ထာဝရဘုရားမင်းတော်မူဒီကထာဝရဘုရားသည်မိပေါ်မှာမိုးရွာရှိတော်မမူမီတိုင်အောင်ဦး၌ရှိတော်မုန်နှင့်မကုံဘိုး၌ရှိတော်ရှိမစောရဟုမင်းတော်မူချမ်းကိုဆင်းဆူ၏အာမင် นางได้ทำสิ่งนั้น အဲ့ဒီမုဆုမကဣလိယပြောတဲ့တိုင်လှုပ်တဲ့အခါမှာ นำอาหารก้อนขนมปังก้อนเล็กๆแล้วก็น้ำมันนั้น အဲ့ဒီမုတ်ပြအနည်းငယ်နဲ့အဲ့ဒီရှီက มาให้เอลียากิน အဲ့မှာဣလိယကိုစားဖို့ရန်ကြွေးပါတယ် สิ่งที่พระเจ้าได้ตัดดังนี้ว่า အဲ့မှာဖျားကဘယ်လိုဘာအရာကိုလောက်တာလဲဆိုတာ แป้งในหม้อนั้นจะไม่มีวันหมดเลย အာမင်အဲ့ဒီဦးထဲမှာရှိတဲ့မုတ်နဲ့ကိုမကုံဘူးလို့ဖျားကပြောပါတယ် น้ำมันนั้นที่อยู่ในหายนั้นจะไม่มีวันหมด အဲ့ဒီဘူး၌ဘူးနဲ့ရှိတော့ရှိလဲမစော့ရဘူးဆိုပြီးတော့မှဖျားစကား มาดู ရှိပါ ข้อ တယ် ที่15กับข้อที่16ด้วยกัน ကျွန်တော်ဆက်လက်ပြီးမှခန်းငယ်15နဲ့16ကိုနှစ်ခုစလုံးသူတို့ကပတ်ချက်ရောက်တဲ့တော့သူမုဆုမာဒီတွား၍ဣလိရဲ့စကားအတိုင်းပြုတ်သဖြင့်ဣလိရဲ့နဲ့တကွကိုတိုင်မှဆ၍အင်သားတို့သည်ဧတံကာလပတ်လုံးဆာရကြ၏ထာဝရဘုရားသည်ဣလိယအားဖြင့်မင်းတော်မူသောစကားအတိုင်းဦး၌ရှိသောမုန်နှင့်မကုံဘိုး၌ရှိသောစီမယောအာမင် เมื่อนางได้กระทำตามเอลียาพูดนั้น အဲ့ဒီမိုးဆုမကဣလိယပြောတဲ့တိုင်ပြုတဲ့ခါမှာ ครอบครัวของท่านครอบครัวของนางนั้นก็ได้รับอาหารทุกวันเลย အဲ့ဒီသူရဲ့မိသားစုမှာနေ့တိုင်းမှာစားစရာဘုရားကပြင်ဆင်ပေးတယ် เพราะว่าแป้งในหม้อไม่หมดแล้วน้ำมันก็ในหายก็ไม่ขาด ။ဘာကြောင့်လဲဆိုတော့သူရဲ့ဦးထဲမှာမုတ်ကမကုံဘူးစီလဲမကုံနိုင်တဲ့တော့ကြောင့်ဖြစ်တယ် นั่นเองทำให้นางเห็นความยิ่งใหญ่ของพระเจ้า ။အဲ့ဒီကနေစပါအဲ့ဒီမိုးဆုမကဘုရားခင်ရဲ့ကြီးမြတ်ခြင်းကိုမြင်နေရတာဖြစ်ပါတယ် นางก็เห็นการหัศจรรย์ที่เกิดขึ้น ။အဲ့မှာဘုရားခင်ရဲ့အနောပွေအမှုကိုအဲ့ဒီမိုးဆုမကမြင်နေတာဖြစ်ပါတယ် เพราะว่านางนั้นได้ทำตามคำแนะนำของพระองค์ที่เกิดขึ้น ။ဘာကြောင့်လဲဆိုတော့မိုးဆုမကဘုရားတခင်ပြောတဲ့အတိုင်းသူလက်တွေ့အသက်ရှင်လုပ်နေရဖြစ်ပါတယ် ก่อนที่เราจะเห็นความยิ่งใหญ่ของพระเจ้าที่เกิดขึ้น
ကျွန်တော်တို့ဘုရားရဲ့ကြီးမြတ်ခြင်းကိုကျွန်တော်မမြင်ခင်မှာ พระองค์จะให้ค่อยคำแนะนำให้กับเราเสมอ ဘုရားကကျွန်တော်ကိုသူ့ရဲ့နှုတ်ကပတ်တော်စကားကိုအမြဲတမ်းပြီးတော့ပြပါတယ် และพระเจ้าต้องการให้เรานั้นได้กระทำสิ่งเหล่านั้นที่เกิดขึ้นตามที่พระเจ้าบอกกับเรา ဘုရားကသူပြောတဲ့နှုတ်ကပတ်တော်ကျစကားအတိုင်းကျွန်တော်တို့ပေါ်မှာတကယ်ပဲအလုံးလုံးတဲ့ဘုရားရှင်ဖြစ်တယ် วันนี้ท่านทั้งหลายได้กระทำตามที่พระองค์บอก ဒီနေ့ဘုရားကပြောတဲ့အတိုင်းလက်တွေ့အသက်ရှင်တဲ့ရှင် ให้ได้เห็นความยิ่งใหญ่ของพระเจ้า တင်ဘုရားကကြီးမြတ်ခြင်းကိုသင်မြင်ရမှာဖြစ်တယ်အာမင် เรามาดูด้วยกันในปฐมกาลบทที่26ข้อ1ข้อ3 ကျွန်တော်တို့ပထမကန် 26ครับข้อ1ข้อ အာမင် 3พูดเรื่อง is us ปฐมกาล ปฐมกาลอันแรกเลยครับ อ๋อ ปฐมกาลอันแรกเลยครับ งงอาเมนฮาเลลูยา 26ครับข้อ1ข้อ3 บทที่26นะครับ ครับ ข้อที่1ถึง3โอเคกระเป๋าจะน่ะเซนเชลข้างไงติกันนี่ตรงผิดเด้ ครับพี่น้องเราอ่านด้วยกันนะครับ แกเอาตัวก็ปัจจัยอย่างที่นี่ตรงอับรามเลเทตทูปีไนพิพูโดอาสากองปาชิมาตะปานอกตะพานอาสากองปาชินရှိပြန်နေဖြစ်၍อียิปต์ဒီဖိလိတိမင်းကြီးအဘိမလက်နေရာဂါယာမြို့တို့တွားလီထောက်လာဖျားကလည်းဒီလေသူဝထင်ရှား၍တင်းဒီအကတုပီတော့မတွားနဲ့ငါပြောလက်တန်တော့ပီနိုင်နေလောယခုဤပီနိုင်တဲကို၍နေလောတင်းဖက်မှငါနေ၍ကောင်းချီးပြီးမြအချမ်းမူကတင်းနဲ့တင်းရဲ့အမျိုးနွယ်အားဤပီရှိသမျှတို့ကိုငါပြီးမြတင်းရဲ့အဘအဗြဟ္မငါတင်ရှုတော့စကားရှိတဲ့တိုင်ငါပြုတ်မြင်အာမင် ในตอนนี้นั้นเกิดการด้านอาหารเกิดขึ้น အဲ့မှာအစာကောင်းပါခြင်းဖြစ်တာဖြစ်တယ် อิสอัคจะเดินทางไปหาพระราชาของชาวคริสเตียน အဲ့မှာအီဂျစ်ကအဘိမလက်ဘောနော်ဖလစ်တီမင်းစီမှာတွားနေတာဖြစ်တယ်တွားမှာဖြစ်တယ် ก่อนเดินทางนั้นพระเจ้าได้ปรากฏตัวต่ออิสอัคแล้วกล่าวว่า အဲ့မှာမတွားခင်မှာဘုရားကအီဂျစ်ပေါ်မှာဘုရားစကားပြောတာဖြစ်တယ် อย่าไปเลย ဘုရားကမတွားနဲ့ อาศัยอยู่ในดินแดนซึ่งที่เจ้าเกิดเถิด ကျွန်တော်ရှိတဲ့နေရာမှာအဲ့ဒီစာကောင်းပါရောက်တဲ့အဲ့ဒီနေရာမှာပဲစစ်ပြီးတော့မှနေပါ เพราะเราจะอยู่กับเจ้า ဘုရားကတင်နဲ့ငါတို့ပါရှိမယ် จะอวยพรเจ้า တိတ်ကိုငါကောင်းချီးပေးမယ် เราจะให้ดินแดนนี้ทั้งหมดกับเจ้า အဲ့ဒီအရာအလုံးကိုတင်းကိုငါပေးမယ်လို့ပြောပါ เพ တယ် ราะว่าเราจะให้ดินแดนนี้กับเจ้าทั้งหลาย ဘုရားကတင်းကိုကတိပေးထားတဲ့တင်းကိုငါပေးမယ်လို့ပြောထားပါတယ် นี่คือพระสัญญาของพระเจ้า အဲ့ဒါကဘုရားခင်ရဲ့ပြည့်ညက်ချင်းဖြစ်ပါတယ် ที่ทำกับอับราฮัมบิดาของเจ้านั้น အဲ့ဒါသူ့ရဲ့အဖေအေဂျစ်ရှိမှာပြောတယ်လို့ပေါ့နော်ဒီနေ့သူ့ရဲ့တိုင်းသူ့ရဲ့အဖေအပြည့်ရှိမှာပြောတဲ့တိုင်းသူ့ရဲ့တိုင်းအေဂျစ်ရှိမှာလည်းဘုရားကစ ใน ကား เมื่ ပြော อส တာ ถานการณ์ตอนนี้อิสราเอลกำลังจะเดินทางไป အဲ့ဒီချိန်မှာဒီလိုမျိုးချီနီဖြစ်တဲ့ချိန်မှာအီဂျစ်ကအဲဂိုဒိုပြည်မှာတွားဖို့ဖြစ်ပါတယ် แต่พระเจ้าบอกว่าอย่าไปเลย ဘုရားကမတွားနဲ့ ผู้ว่าสิ่งที่พระเจ้าบอกและแนะนำนั้นมีสิ่งหนึ่งที่จะเกิดขึ้น ဘုရားကမတွားနဲ့ဘုရားကဘာပြောတာလဲနော်အမှုတစ်ကိုငါပြုတ်ပဲလို့ဒီနေ့ဘုရားကစကားပြောတာဖြစ်တယ် ดูบทที่12บทที่26ข้อที่12ถึงข้อที่14ด้วยกัน ကျွန်တော်တို့အခန်းကြီး26အငယ်ဘုတိကြီးสิข้อที่ บทที่12ข้อที่14ครับบทที่26เนี่ยนะบทนี้นะ12ถึงที่14 အဲ့မှာအခန်းငယ်စနိပကနေဆယ်လီအထိကျွန်တော်တို့ဆက်လက်ပြီးတော့မှဖတ်ချက်ရောက်ဒီနေ့တော့2 P9 Egypt ဒီမြို့ရှိကိုကျဲ၍တနစ်ချင်းတွင်အစတရားတော့အသေးနံကိုရလေ၏ထောက်လာဘုရားဒီလဲကောင်းကြီးပြီးတော်မူသဖြင့်သူဒီကြီးပွား၍အလွန်ရှိစိန်ကြီးဒီတယောင်သူတဲ့လက်ရှိပွားဥစ္စာမြတ်ပြားစွာဖြစ်လေ၏သူစုနွားစုများကျွမြတ်နဲ့ပြည့်စုံကြွယ်ဝ၏ထို့ကြောင့်
ဖိလိတိလူဒီသူ့ကိုငုရှုကြ၏အာမင် เมื่ออิสราเอลได้เชื่อฟังพระเจ้า ဤချက်ကဘုရားစကားကိုနားထောင်တဲ့အခါမှာ แล้วพระเจ้าก็บอกคำแนะนำให้อิสราเอลกระท ဘုရားခင်လှုပ်ခိုင်းတဲ့အတိုင်းဤချက်ကလည်းလှုပ်နေတယ် ำให้อิสราเอลนั้นหวานพืชลงไปดินแดนแห่งนั้น ဤဘုရားကဤချက်မြို့ရှိကိုကျဲခိုက်တာဖြစ်တယ် และสิ่งที่เกิดขึ้นคือพระเจ้าจะอวยพรกับเขาเป็นร้อยเท่า အဲ့လိုမျိုးဤချက်ကမြို့ရှိကျဲတဲ့အခါမှာဘုရားကအစတရားတော့ကောင်းချီးပြန်မင်္ဂလာပြန်ပြတာဖြစ်တယ် แม้ดินแดนนั้นแห่งความยากลำบากหินห้วยกันดารก็จริง အဲ့ဒီချိန်မှာတကယ်အစာကောင်းပကလာချိန်ဖြစ်တော့လည်းပဲဘုရားကသူ့ကိုကောင်းချီးပြီးတယ် ก่อนที่เราจะเห็นความยิ่งใหญ่ของพระเจ้า သူရဲ့ကျွန်တော်တို့ရဲ့ဘုရားရဲ့ကောင်းမြတ်ခြင်းကိုမကြားခင်မှာ เราต้องทำตามคำแนะนำจากพระเจ้าก่อน ကျွန်တော်တို့ဘုရားကောင်းမြတ်ခြင်းမရခင်မခံစားခင်မှာဘုရားခင်ပြောတဲ့အတိုင်းကိုကျွန်တော်တို့အသက်ရှင်ဖို့ สิ่ လုပ် ง တယ် ต่างๆก็เกิดขึ้น အဲ့လိုမျိုးဘုရားခင်ပြောတဲ့လုပ်တဲ့ခါမှာတကယ်ပဲဘုရားကအမျိုးမျိုးတော့အမှုကိုပြောမှာဖြစ်ပါတယ် ในเช้าวันนี้ข้าพเจ้าอยากหนุนใจพี่น้องที่นี่ ဒီမှာရှိတဲ့ယုံကြည်သူများကိုဒီမိနစ်မှာခွန်အားပေးလိုပါတယ် พี่น้องได้เห็นความยิ่งใหญ่ของพระเจ้า ဘုရားခင်ရဲ့ကြီးမြတ်ခြင်းကိုမြင်ချင်လား ท่านต้องฟังเสียงของพระเจ้า သင်ဘုရားစကားကိုနားထောင်ပါ ฟังค่อยคำของพระองค์ ဘုရားရဲ့ကျမ်းပိုက်ကိုနားထောင်ပါစကားကိုနားထောင်ပါ พระเจ้าจะพูดอะไรกับท่านในเช้าวันนี้ ဘုရားကဒီမိနစ်မှာသင်ပေါ်မှာဘာစကားကိုပြောမှလဲ พระเจ้ามีคำแนะนำอะไรที่บอกกับเรา ဘုရားကသင်ပေါ်မှာဘယ်အရာတွေကိုဘုရားကပြောမှလဲ ที่เราจะไม่ตัดสินใจที่ผิดพลาดอีกแล้ว ကျွန်တော်တို့ကမာယွန်းချင်းကိုကျွန်တော်တို့မဆုံးဖြတ်ခင်မှာကျွန်တော်မာယွန်းချင်းမဆုံးဖြတ်ခင်မှာဘုရားစကားကိုကြား ที่ ဖို့ เรา လိုတ ได้ ယ် เห็นความยิ่งใหญ่ของพระเจ้าในชีวิตของเรา ကျွန်တော်ရဲ့ဘုရားခင်ရဲ့ကောင်းကင်ကြီးမြတ်ခြင်းကိုကျွန်တော်မြင်ရမှာဖြစ်ပါတယ် ได้เห็นประสบการณ์ที่มาจากพระองค์อย่างแท้จริง ကျွန်တော်တို့ရဲ့ဘုရားခင်စီကနေလာတဲ့အရာအလုံးကိုကျွန်တော်မြင်ရမှာဖြစ်ပါတယ် เราได้เห็นความช่วยเหลือที่จากพระเจ้าอย่างแท้จริง ဘုရားခင်ရဲ့ကိုယ်နီမဆာခြင်းကိုကျွန်တော်တို့တကယ်ပဲမြင်သိရမှာဖြစ်ပါတယ် เมื่อผมเตรียมคำเทศนานี้ ကျွန်တော်ဒီနှုတ်ကပတ်တော်ကိုပြင်ဆင်တဲ့ချိန်မှာ ผมก็มีความรู้สึกว่าพระเจ้าพูดด้วยกับผมมากมายเลยพูดกับผมอย่างมากมายเลย ဘုရားခင်ကကျွန်တော်ပေါ်မှာစကားအများကြီးပြောခဲ့ပါတယ်အများပြောခဲ့တယ် ผมจะเล่าประสบการณ์กับผมให้พี่น้องฟัง ကျွန်တော်ဒီမှာရှိတဲ့အရောက်ရှိတဲ့ကိုနားထောင်ခိုင်းရှိခြင်းတယ် ในเดือนหนึ่งเดือนที่ผ่านมานั้น ပြီးခဲ့တဲ့ဒီတလတုန်းက โรงเรียนที่ผมขายของนั้นก็ปิดทั่วประเทศเลย ကျွန်တော်ရောင်းတဲ့ပစ္စည်းရောင်းတဲ့ကျန်းဒီအားလုံးကအပိတ်ခံရတယ် ก็ขาดรายได้อย่างมาก ကျွန်တော်မှဝင်ငွေမရှိဘူး แต่ก่อนปีใหม่นั้นที่ผมไปตกลงบางสิ่งบางอย่างเกิดขึ้น အဲ့ဒီနှစ်တကူမရောက်ခင်မှာကျွန်တော်တချို့နဲ့ကျွန်တော်အတိအမှတ်ပြုခဲ့တဲ့အရာတစ်ခုရှိတယ် ผมก็ไปดูตึกแห่งหนึ่ง ကျွန်တော်ကဒီ ที่แล้ว ပြီးခဲ့တဲ့နေ့တုန်းကကျွန်တော်တို့အဖတ်မန်ပေါ့နော်အိမ်တိုက်အိမ်ကိုတွားကြည့်ပါတယ်ဆရာထံနဲ့ แต่ค่าเช่านี่แพงมากๆเลย အဲ့ဒီအိမ်အငါခါကတကယ်ပဲအမတမငါမြတ်ပါတယ်ကြီးမြတ်ပါတယ် ที่สูงมากในดินแดนนั้น အဲ့ဒီနေရာမှာဆိုရင်အဲ့ဒီအိမ်ကအမြင့်ဆုံးဖြစ်ပါတယ် แล้วก็ช่วงปีใหม่นั้นที่โรงเรียนปิด အဲ့ဒီပြီးနှစ်တကူမှာဂျန်းပိတ်နေတာပါတယ် ก็เสียงโทรศัพท์เกิดขึ้นมา ဖုန်းတန်ကြားရတယ် บอกว่าคุณจะเอาตึกนี้อยู่อีกไหม အဲ့မှာအင်ရှင်ဒီကဒီတိုက်ဆောင်ကိုဒီတိုက်ကိုယူမလားလို့ပြောပါတယ် เสียงพระเจ้าบอกกับผมว่าเอาเลย အဲ့မှာဘုရားကကျွန်တော်ကိုစကားပြောတယ်ယူပါလို့ပြောပါတယ် แล้วสิ่งที่ผมได้คุยกับเจ้าของตึกนั้นที่เกิดขึ้น အဲ့မှာအိမ်ပိုင်ရှင်နဲ့တိုက်ပိုင်ရှင်နဲ့အင်ရှင်ပိုင်ရှင်နဲ့ကျွန်တော်အဲ့လိုပြောပါတယ် ตึกนั้นเป็นตึกที่ร้างแล้วก็ไม่ได้ใช้เป็นเวลาหลายปีแล้ว အဲ့ဒီတိုက်ဆောင်ကတကယ်ပဲဘယ်သူမှမငားတဲ့နေရာဖြစ်ပါတယ် เขาบอกว่าถ้าคุณจะเอาเนี่ยผมจะเปลี่ยนแปลงและซ่อมแซมทั้งหมดเลย သင်ကအဲ့ဒီတိုက်ဆောင်ကိုငားမယ်ယူမယ်ရှင်အားလုံးအခန်းဒီအားလုံးကျွန်တော်အသစ်ပြန်လုပ်ပြီးမယ်လို့ပြောပါတယ် ท่อระบบน้ำประปาไฟฟ้าหรืออะไรต่างๆที่พังเนี่ยเขาจะเปลี่ยนให้หมดเลย ရီပိုက်ကြီးဒီမီးဒီပြက်စီတဲ့အရာအားလုံးတွေကိုသူကပြန်ပြတာဖြစ်ပါတယ်ပြန်လဲပြတာဖြစ်တယ် ในตอนนั้นผมรู้สึกว่าถ้าพระเจ้าให้กับเราเดี๋ยว
มันจะสิ่งนี้เกิดขึ้นสิ่งนั้นเกิดขึ้น အဲ့ဒီသူနဲ့စကားပြောတဲ့ချက်ကိုရောရှင်ပြဒီအင်ကန်ဒီတိုက်အင်ကိုကျွန်တော်တွေ့ဖြစ်တယ်ဆိုရင်အမှုကိုပြုတ်ပါလို့ကျွန်တော်ဆုတောင်းမိတယ် แต่ว่าวันเวลาที่ผ่านไปรู้สึกว่าเริ่มสงสัยเริ่มความกลัวว่าจะมีเงินเพียงพอไปทำหรือไม่ အဲ့ဒီကြားထဲမှာအဲ့ဒီတိုက်ဆောင်မှာကျွန်တော်လုံးမဲ့ရှိပွားရေးအတွက်ကျွန်တော်မှာငွေကြီးလောက်မလားဆိုတာဆွေးမှုတွေတပိပိနဲ့ပေါ်လာတယ် เพราะว่าช่วงเป็นช่วงเวลาที่ผมไม่มีรายได้เลย ။ဘာကြောင့်လဲဆိုတော့အဲ့ဒီကျွန်တော်ဝင်ငွေမရှိတဲ့ကြားထဲမှာကြားတဲ့အချိန်ဖြစ်တယ်ပေါ့ချစ်ပြပါတယ် แต่เมื่อวันพุธที่แล้วที่ผมไปที่ตึกนั้น ။ပြီးခဲ့တဲ့ဘုရားဦးနေ့မှာကျွန်တော်အဲ့ဒီတိုက်ဆောင်မှာကျွန်တော်တွားပါတယ် เขากำลังนั่งร้านอ่ะที่จะขึ้นไปทาสีทั้งตึกเลย ။သူတို့ကအဲ့ဒီတိုက်တာအိမ်တိုက်လုံးကိုစီပြန်တော့နေပါတယ် เพราะว่าเขาทำใหม่ทั้งหมดเลย ။အားလုံးအတိတ်ပြန်လုပ်နေပါတယ် สรรเสริญพระเจ้า ။ဘုရားကောင်းမြတ်ခြင်းကိုချီးမွမ်းပါတယ်။အာမင် เราไม่ต้องทำเลย ။ကျွန်တော်တို့ဘာမှလုပ်ရှင်မလို့တော့ဘူး แล้วก็ถามพระเจ้าว่าไอ้ชั้นน่ะที่เราจะเอาไปไว้ในตึกนั้นน่ะมันจะทำยังไง ။ကျွန်တော်ချမ်းပစ္စည်းထားတဲ့တော့အဲ့ဒီချမ်းဒီကိုကျွန်တော်ဒီတိုက်ဆောင်တဲ့မှာကျွန်တော်ဘယ်လိုလုပ်မှလဲလို့ကျွန်တော်ဘုရားကိုမေးပါတယ် เพราะว่าถ้าจะซื้อก็เป็นแสนเหมือนกัน အဲ့မှာပစ္စည်းထားတဲ့BUD ကိုဝိုင်းတဲ့အခါမှာတင်ကနာနဲ့ကုန်မှာဖြစ်တယ် เจ้าของตึกนั้นบอกว่าชั้นเนี่ยมันมีเยอะมากเลย အဲ့ဒီပိုင်ရှင်ကကျွန်တော်မှာ BU ပစ္စည်းထားတဲ့ BUD အများကြီးရှိပါတယ်လို့ပြောပါတယ် ก็คุณก็เอาชั้นของฉันน่ะไปใช้ได้เลย တင်ကကျွန်တော်ရဲ့ပစ္စည်းထားတဲ့ပေါ့နော်အဲ့ဒီထပ်ဒီကိုပေါ့နော်ဒါသုံးလို့ရပါတယ်လို့ပြောပါတယ် ขอบคุณพระเจ้า ဘုရားချီးမွမ်းပါတယ် ได้ทั้งตึกได้ชั้นตึกใหม่แล้วได้ชั้นด้วย ပြီးတော့မှအခါဘောလေအင်တိလေးရတယ်ပြီးတော့မှပစ္စည်းထားဖို့ရပေါ့နော်BUD ရဲ့အဆောင်ဘုရားကပြင်ဆင်ပြီးတယ်အာမ แล้ว င် ผมก็ได้มีความคิดว่าเราต้องการชั้นที่ใส่กระดาษเป็นชั้นอีก ပြီးတော့မှစာရွက်ထားမဲ့ပေါ့နော်အထက်နော်တီးစိတ်အထက်တကိုလိုချင်တည်တယ်လို့ကျွန်တော် หลายหมื่นเหมือนกัน အဲ့ဒါဆိုရင်အဲ့ဒါကတခုဆိုရင်အတောင်းကဏ္ဍနဲ့ရှိပါတယ် แต่พระเจ้าก็ให้เรามีชั้นแบบนั้นเกิดขึ้นแล้วตอนนี้ အာမင်ကျွန်တော်လိုချင်တဲ့စာရွက်ထားမဲ့ဒီအထက်တွေကိုဒီနေ့ဖခင်ကအလုပ်လုပ်နေတာဖြစ်ပါတယ်ဟာလေလုယာ ฮาเลลูยา အာမင် อาเมนแล้วผมก็บอกเขาว่าผมจะเข้าไปในตึกนั้นในเดือนพฤษภาคม ကျွန်တော်ကအဲ့ဒီတိုက်ဆောင်မှာพิเศษภาဆိုတာဧပြီလမှာကျွန်တော်ဝင်မယ်ဖြစ်တယ်ဝင်မယ်လို့ပြော ว่าช่วงนี้เป็นช่วงที่เขานั้นปรับปรุงให้เรา ဒီအချိန်မှာဆိုရင်သူတို့ကျွန်တော်အတွက်အလုံးပြုတ်ပြန်ပြီးနေတဲ့အချိန်ဖြစ်တယ် และโรงเรียนก็ได้เปิดแล้ว ပြီးတော့မှကျန်းလဲအခုစဖွင့်လာပြီ ทำให้ผมนั้นมีทุนในการที่จะไปเปิดที่นั่นได้อีก ပြီးတော့မှဖခင်ကကျွန်တော်ကိုဒီအရင်ပေါ့နော်အရင်ကိုဒီအချိန်မှာပြီးတော့မှဟိုမှာလဲနောက်ထပ်ဆိုင်ဖွင့်နိုင်ဖို့ဖြစ်ပါ เรา တယ် เห็นว่าสถานการณ์ในโลกนี้กำลังปิดตัวลง ကျွန်တော်ဒီအချီနီမျိုးဖြစ်တဲ့ချိန်မှာဒီအချီနီမျိုးကကျွန်တော်ရဲ့အရာအလုံးများကိုပိတ်နေပါတယ် ธุรกิจก็ปิดตัวลง အရှိပွားကြီးလည်းပိတ်နေပါတယ် แต่พระเจ้ากำลังจะเปิดหนทางให้กับเรา ဒါပေမဲ့ဖခင်ကကျွန်တော်တို့အတွက်လမ်းကိုဖွင့်ပေးတာဖြစ်တယ် ให้ท่านมีความเชื่อ တင်းစုံကြည်ချင်းရှိတယ်ဆိုရင် ท่านจะไม่มองดูสถานการณ์ในโลกนี้ တင်းဒီလူဒီလောကီတာဒီရဲ့မြင်တယ်လို့မမြင်ဘဲနဲ့ ที่ท่านดูพระสัญญาของพระเจ้า ဒီနေ့ဖခင်မြင်တဲ့ဖခင်ပြောတဲ့အတိုင်းမြင်နိုင်တယ်ဆိုရ เมื่ င် อท่านเชื่อในพระสัญญาของพระเจ้านั้น ဖခင်ကတိတော်ကိုတင်းယုံကြည်တယ်ဆိုရင် ท่านจะเห็นความยิ่งใหญ่ของพระองค์ တင်းဖခင်ရဲ့ကြီးမြတ်ခြင်းကြီးမားခြင်းကိုတင်းကြီးမြတ်တဲ့မြင်နိုင်မှာဖြစ်ပါတယ် พระเจ้าจะบอกวิธีให้กับเรา ဖခင်ကတင်းအတွက်နီးလန်းကိုပြောမှာဖြစ်ပါတယ် เพียงให้เรากระทำตามเท่านั้นเอง ကျွန်တော်တို့ဖခင်ပြောတဲ့အတိုင်းကျွန်တော်အသက်ရှင်ဖို့ဖြစ်တယ် ทำด้วยความเชื่อ ယုံကြည်ခြင်းနဲ့ကျွန်တော်လုပ်မှာဖြစ်တယ် เมื่อท่านเดินกับพระเจ้าด้วยความเชื่อ ကျွန်တော်ယုံကြည်ခြင်းနဲ့စလုပ်တဲ့ဆိုရင် และร่วมมือกับพระองค์ ဒီနေ့ဖခင်နဲ့သူလက်တွေ့တဲ့ဆိုရင် และให้พระองค์กระทำสิ่งใดๆก็เกิดขึ้นได้ ဖခင်ကဒီအရာအလုံးကိုသူကအောင်မြင်ခြင်းပေးမှာဖြစ် ใน တယ် ชีวิตของท่านจะเห็นความยิ่งใหญ่ของพระเจ้า ။ဒါတဲ့တာမှာဖခင်ကကြီးမြတ်ကိုစစ်လိုက်ပြီးတော့မှမြင်နိုင်မှာဖြစ်ပါတယ် ท่านร่วมมือกับพระองค์หรือยัง ။ဒီနေ့ဒီမိနစ်မှာဒီနေ့မိတ်ဆွေတင်ဖခင်နဲ့သူရှိနေပါလား။ရှိပါ ท่านจะเห็นความยิ่งใหญ่ ။ဖခင်ရဲ့ကြီးမြတ်ကိုတင်မြင်မှာဖြစ်ပါတယ် เห็นสิ่งที่พระเจ้าทำเหนือธรรมชาติเกิดขึ้น ။
ဒီနေ့ဒီတဘာဝပေါ်မှာအလုတ်ကိုလုံနိုင်တဲ့ဘုရားခင်ဖြစ်ပါတယ် อย่าไปจดจ่อกับสิ่งในโลกนี้ที่เกิด ဒီလောကီသားဒီမြင်တဲ့အရာပေါ်မှာတင်းရဲ့အတ္တကိုမဆုံးဖြတ်နဲ့ อย่าไปตามสนองความการกังวลกวายในสิ่งในโลกนี้ ဒီလောကီသားဒီရဲ့စုရင်ပူပန်တဲ့အရာပေါ်မှာတင်းအသက်မရှင်နဲ့ จนเราไม่สามารถไปตอบการตอบสนองสิ่งของพระเจ้าได้ ဒီနေ့ကျွန်တော်တို့ရဲ့တက်တာမှာဒီနေ့ဘုရားခင်ရဲ့ပြောတဲ့စကားကိုကျွန်တော်နှလုံးသားထဲကနေသူဘုရားကိုပြန်ပြီးတော့ပြောတတ်နိုင်ဖို့အရေးကြီးတယ် ให้เราเองนั้นมองที่พระเจ้า ကျွန်တော်တို့ကဘုရားကို สถานการณ์ในโลก ဘုရားကိုကြည့်ဖို့လိုတယ် อะไรก็ตาม ဘယ်လိုမျိုးချီနေဖြစ်ပါစေဘုရားကိုကြည့်ပါ ให้เราพึ่งพาพระเจ้า ကျွန်တော်တို့ဘုရားကိုကိုးစားပါ เข้าไปหาพระองค์ ဘုရားကိုရှာပါ ฟังเสียงของพระองค์ ဘုရားအတန်ကိုနားထောင်ပါ ท่านจะเห็นความยิ่งใหญ่ของพระองค์ ဘုရားရဲ့ကြီးမြတ်ခြင်းကိုသင်တွေ့နိုင်မှာဖြစ်ပါတယ် ไม่ว่าคุณจะเผชิญถิ่นเรื่องกันดาร သင်ဒီတော့ထဲမှာရှိတော်လဲပဲ หรืออยู่ที่แห้งแล้ง ချုပ်တည်တဲ့နေရာမှာရှိတော်လဲပဲ หรือมียักษ์ตัวใหญ่อยู่หน้าคุณก็ตาม သင်ရဲ့ကြီးမားတဲ့နော်ဒုက္ခရဲ့ဒုက္ခကြီးမားတဲ့ဒုက္ခရှိမှသင်ရက်တည်တော်လဲပဲ ยักษ์นั้นบางทีก็เป็นงานของคุณ အဲ့ဒီရက်ဆိုတာသူတို့ကြီးမားတဲ့ကျွန်တော်တို့ရက်ဆိုတာလျင်ကွန်းသွားတဲ့အခါမှာသူတို့ရဲ့ဘလူးဓာတ်ပုံဒီနော်အဲ့ဒါရက်လို့ခေါ်တယ် ยักษ์ก็ အဲ့ဒီရက်ကသူပြောချင်တဲ့ကတော့ကျွန်တော်ရဲ့အလုပ်ဒီဖြစ်တယ်စိတ်ပြဿนาဒီဖြစ်ပါတယ် หรือยักษ์คือเงินของคุณ အဲ့ဒီဘလူးရုပ်ပုံကအတင်းအတွက်ငွေကြီးလေးဖြစ်တတ်ပါတယ် ยักษ์คือความสะดวกสบายของคุณ အဲ့ဒီဘလူးကတင်းရဲ့နော်အတော်လာအစမပြေချင်းလေးဖြစ်တတ်ပါတယ် หรืออะไรก็ตามที่เป็นยักษ์ที่เป็นปัญหาของคุณ တင်းရဲ့ဘလူးမျိုးဖြစ်တင်းရဲ့ပြဿนาအားလုံးဒီ พระเจ้าบอกให้เราเตรียมตัวให้พร้อม ဖခင်ကအစင်တင်နေပါအစင်တင်စီပါလို့ပြောပါတ เพ ယ် ราะว่าพระเจ้าจะจัดเตรียมทุกสิ่งที่ดีสำหรับคุณ ဖခင်ကတင်းအတွက်ခတ်သိမ်းတော့အရာကိုပြင်ဆင်ပြီးမယ်လို့ဒီနေ့စကားပြောပါတ กา ယ် รช่วยกู้จากพระเจ้า ဒီနေ့ဖခင်ရဲ့ကိုနေမဆာမို့လို့တယ် เพราะว่า အင် พ ဘ ระเจ้านั้นเตรียมไว้กับคุณแล้ว ဒီနေ့ဖခင်ကတင်းအတွက်အရာအားလုံးကိုပြင်ဆင်ထားပြီးပြီအာမင် ฮาเลลูยา ဟာလေလုယာ สรรเสริญพระเจ้า ဖခင်မကိုချီးမွမ်းတယ် ให้เราอธิษฐานกับพระเจ้าด้วยกันใน ကျွန် เช้า တော်တို့ခဏဆုတောင်းရအောင် ให้พระเจ้ารู้สึกทำงานในชีวิตของท่าน ဒီနေ့ဝိညာဉ်တော်ဖခင်က